စမးသု အဆၢဒိၣ် 6 အဆၢဖိ 7 ထီၣ်စိၤလၢ 15။ ထီၣ်အံၤဘါဆူၣ်ဖးစ့ၢ်နီၤ ထီၣ်စ့ၣ်ဂီၤစ့ၣ်ထဲ စ့ၣ်ဂီၤစ့ၣ်ထဲပျီပျီ ဘိပစုလဖးအသိးနီၣ်တဂ့ၤ. အဂၤအံၤဘိယီၤ အဝဲသ့ၣ်စီၤမီၣ်လၢအချဲစၢၤအါအကၠီတၢ် စမိၣ်ခိၣ်နၢ်ဝံၤလီၤ. အခိၣ်မှဲဘိနီၣ်တၢ် ထီၣ်မၤဒီးအဝဲသ့ၣ်တဂ့ၤ. အဂၤအံၤဘိယီၤ စလၢနသ့ၣ်န့ၢ်ဘၣ်ဝဲအလၣ်အီၤလဖးနီၣ် နသ့ၣ်အဖးသံယာ်ဝဲလၢနသ့ၣ်လၢချၢအၣ်က့ၤဒံးဘၣ်လီၤ. မၤအသးဘိနီၣ်တၢ် ဘါဆူၣ်ဖးဘိယီၤ အီၤလၢမူခိၣ်ပဖးဧၢ, မွဲနမ့ၢ်အီၤဆ့ဃံးဒၣ်ဝဲစ့ၢ်, နဘၢနမုၢ်နီၣ် မွဲအထီထဲဒၣ်ဝဲစ့ၢ်, မွဲနသးလၢထၢၣ်ဃ့ထၢၣ်ထဲဒၣ်ဝဲ ထီၣ်လၢဂၢၢ်ခူၣ်ချိၣ်ယီၤ ဘိလၢမူခိၣ်အသိးနီၣ်စ့ၢ်, စအၣ်လနံၤအဂၤ လနံၤအဂၤနီၣ် ဖဲလၢ်လၢ်ဘၣ်လနံၤယီၤစ့ၢ်, ကွဲးဖျါခွဲးလၢ်ပဒံၣ်ပမၢ်, ဘိပကွဲးဖျါခွဲးယိာ်ပၡါအဒံၣ်အမၢ်လၢအအီၤလၢဘၣ်အသိးနီၣ်စ့ၢ်, ထီၣ်ဒုးလ့နုာ်ဘၣ်လၢစကျဲဖစီအဖၢနီၣ်တဂ့ၤ, ထုးထၢၣ်ခွဲးလၢ်ဘၣ်လၢစအၢစသၢအဖၢနီၣ်စ့ၢ်. အဂၤအံၤဘိယီၤ ဘၢသံၣ်မုၢ်သံၣ် ဒဲစစီဆမၢ ဒဲစအလါအဖၢနီၣ် မွဲနဝ့ၢ်အဆူဆူအကၠၢ်ကၠၢ်လီၤ. အၤမ့ၣ်. အဂၤအံၤဘိယီၤ နသ့ၣ်အံၤကွဲးဖျါခွဲးပၡါအစသိးစမၢ်တၢ်, နသ့ၣ်အဖးအီၤလၢမူခိၣ်နီၣ် မိၣ်ကွဲးဖျါခွဲးနသ့ၣ်အစသိးစမၢ်စ့ၢ်လီၤ. အံၤမွဲနသ့ၣ်အံၤလၢကွဲးဖျါခွဲးဘၣ်ပၡါအစသိးစမၢ်တၢ်, နသ့ၣ်အဖးကွဲးဖျါခွဲးနသ့ၣ်အစသိးစမၢ်စ့ၢ်ဧါ. မွဲကစၢ်ယွၤအစသးထူၣ်အပရၢလီၤ.